ພິທີບາຍສີສູ່ຂວັນລາວ ການຮຽກຂວັນ ແລະ ກຳລັງໃຈສຳລັບແມ່ ແລະ ເດັກ. ພິທີບາຍສີສູ່ຂວັນໃນປະເທດລາວເປັນພິທີທີ່ມີຄວາມສຳຄັນຢ່າງຍິ່ງ ໂດຍມີຈຸດປະສົງຫຼັກຄືການຮຽກຂວັນ ແລະ ກຳລັງໃຈ ໃຫ້ກັບທັງມານດາ ແລະ ທາລົກແລກເກີດ. ເຊື່ອກັນວ່າການທຳພິທີນີ້ຈະຊ່ວຍໃຫ້ທັງແມ່ ແລະ ລູກມີສຸຂະພາບແຂງແຮງ, ປອດໄພ ແລະ ຈະເລີນເຕີບໂຕຢ່າງມີຄວາມສຸກ. ຂວັນ ໃນຄວາມເຊື່ອຂອງຊາວລາວກໍເຊັ່ນດຽວກັບໃນວັດທະນະທຳໄທ ຄືເປັນສິ່ງທີ່ສະຖິດຢູ່ໃນຮ່າງກາຍມະນຸດ ແລະ ເປັນພະລັງງານຫຼໍ່ລ້ຽງຊີວິດ. ເມື່ອໃດທີ່ຂວັນອອກຈາກຕົວໄປ ເຊັ່ນ ເກີດຄວາມຕົກໃຈ, ເຈັບປ່ວຍ ຫຼື ປະສົບເລື່ອງຮ້າຍ ກໍຈະທຳໃຫ້ຮູ້ສຶກອ່ອນແອ, ໄມ່ສະບາຍກາຍ ແລະ ໃຈ. ການທຳພິທີບາຍສີສູ່ຂວັນ ຈຶ່ງເປັນການເຊີນຂວັນທີ່ກະຈັດກະຈາຍໃຫ້ກັບຄືນສູ່ຮ່າງ, ເປັນການເສີມສ້າງພະລັງໃຈ ແລະ ຂວັນກຳລັງໃຈໃຫ້ເຂັ້ມແຂງຂຶ້ນ. ພິທີກຳອື່ນໆທີ່ກ່ຽວຂ້ອງກັບແມ່ ແລະ ເດັກແລກເກີດໃນວັດທະນະທຳລາວ. ນອກຈາກພິທີບາຍສີສູ່ຂວັນແລ້ວ, ຊາວລາວຍັງມີພິທີກຳ ແລະ ຄວາມເຊື່ອອື່ນໆທີ່ກ່ຽວຂ້ອງກັບການດູແລແມ່ ແລະ ເດັກແລກເກີດ, ຊຶ່ງມັກຈະເນັ້ນເລື່ອງສຸຂະພາບ, ຄວາມປອດໄພ ແລະ ຄວາມເປັນສິລິມົງຄົນ ດັ່ງນີ້. ການຢູ່ກຳ, ການຢູ່ໄຟເຊົ້າຄ້າຍກັບການຢູ່ໄຟຂອງໄທ, ຄືການດູແລສຸຂະພາບຂອງຄຸນແມ່ຫຼັງຄອດດ້ວຍການປະຄົບ ຫຼື ນອນໃກ້ຄວາມຮ້ອນ ເພື່ອໃຫ້ຮ່າງກາຍອົບອຸ່ນ, ມົດລູກເຂົ້າອູ່ເລັວຂຶ້ນ ແລະ ຂັບນ້ຳຄາວປາອອກ. ການຜູກແຂນຮັບຂວັນມັກຈະທຳຄວບຄູ່ໄປກັບພິທີບາຍສີສູ່ຂວັນ, ເປັນການນຳສາຍສິນມາຜູກຂໍ້ມືເພື່ອເປັນສິລິມົງຄົນ ແລະ ເປັນການຮັບຂວັນ. ການຕັ້ງຊື່, ການຕັ້ງຊື່ມີຄວາມສຳຄັນມາກໃນວັດທະນະທຳລາວ. ມັກຈະມີການປຶກສາຜູ້ຮູ້ຜູ້ໃຫຍ່ ຫຼື ພະສົງເພື່ອຕັ້ງຊື່ທີ່ເປັນມົງຄົນເສີມດວງຊະຕາ ແລະ ຄວາມຈະເລີນຮຸ່ງເຮືອງຂອງເດັກ. ການຕັດຜົມໄຟເປັນພິທີທີ່ຈັດຂຶ້ນເມື່ອທາລົກອາຍຸປະມານ 1 ເດືອນ, ຄ້າຍກັບການໂກນຜົມໄຟຂອງໄທ. ເຊື່ອວ່າເປັນການປັດເປົ່າສິ່ງໄມ່ດີອອກໄປ ແລະ ເປັນການເລີ່ມຕົ້ນຊີວິດໃໝ່ຂອງເດັກ. ການນຳເດັກໄປທຳບຸນ ຫຼື ຂໍພອນຈາກພະສົງ ເພື່ອຄວາມເປັນສິລິມົງຄົນ ແລະ ເພື່ອຂໍພອນຈາກພະສົງ ຫຼື ສິ່ງສັກສິດໃຫ້ຄຸ້ມຄອງເດັກໃຫ້ປອດໄພ ແລະ ມີຄວາມສຸກ. ພິທີກຳເຫຼົ່ານີ້ລ້ວນສະທ້ອນໃຫ້ເຫັນເຖິງຄວາມໃສ່ໃຈ ແລະ ຄວາມປາດຖະໜາດີຂອງຊາວລາວທີ່ມີຕໍ່ແມ່ ແລະ ເດັກແລກເກີດ, ຊຶ່ງເປັນຊ່ວງເວລາທີ່ເປາະບາງ ແລະ ຕ້ອງການການດູແລເປັນພິເສດຕາມຄວາມເຊື່ອ ແລະ ປະເພນີດັ້ງເດີມ. ຢູ່ຕາລາງຜູ້ແພ້ວ ລົງຕາລາງພຸ້ນ ງານ ລົງຕາລາງ ແມ່ລູກອ່ອນ. ປາກເຈົ້າສູ່ຄາຍ ໃຫ້ເຈົ້າຕຸ້ຍຄືໝາກຜັກ ໃຫ້ເຈົ້າໜັກຄືໝາກແຕງ ໃຫ້ເຈົ້າມີລິດມີແຮງ ປາກໄມ້ທັງຄາຍ ອາຍຸສຸຂັງພະລັງ ໝັ້ນຍືນ ໝັ້ນຍືນ.